ສະບາຍດີພີ່ນ້ອງ ໄປຖອນຂ່ານຳພໍ່ນ້ອງບອຍແດ່ເດີ. ສະບາຍດີອີກລອບເດີຈ້າ ພີ່ນ້ອງຈ້າ. ສະບາຍດີປ້າລຸງ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍເດີຈ້າເດີ. ສອງພໍ່ລູກ ປ້າບົວຫາທຸລະກິດໃຫ້ເຮັດແລ້ວພີ່ນ້ອງ. ທຸລະກິດຂາຍຍອດຂ່າປ້າບົວເລີ່ມແລ້ວ ອໍເດີລັວໆແລ້ວພີ່ນ້ອງ. ຕ້ອງໃຫ້ລູກຊາຍມາຖອນຊ່ອຍແລ້ວ ເພາະວ່າເພິ່ນຟ້າວຊິມາເອົາ. ມື້ນີ້ມີອໍເດີຢູ່ 120 ບາດ ພີ່ນ້ອງເອີຍ. ສ່ຳໃດກໍເອົາເນາະພີ່ນ້ອງ ມື້ລະ 10 ມື້ລະ 20 ຕື່ມກັນໄປ. ປະໄວ້ມັນກະແກ່ ພີ່ນ້ອງ ແກ່ອອກດອກແລ້ວກໍກິນບໍ່ໄດ້ ເພາະວ່າຂ່າທີ່ປ້າບົວປູກໄວ້ເປັນຂ່າແດງນັ້ນນະພີ່ນ້ອງ ຂ່ານ້ອຍນະ ຂ່ານ້ຳ ກິນຍອດຢ່າງດຽວຈ້ະ. ຫົວເພິ່ນບໍ່ໃຫຍ່ປານໃດໄດ໋ ຫົວເພິ່ນຊິນ້ອຍໆ ເຂົາເຈົ້າບໍ່ຄ່ອຍນິຍົມກິນຫົວ ເຂົາເຈົ້ານິຍົມກິນແຕ່ຍອດອ່ອນ. ໄປ ຕາມສອງພໍ່ລູກເຂົ້າປ່າຂ່າພີ່ນ້ອງ ໄປໆ. ເລີ່ມແລ້ວສອງພໍ່ລູກ ອໍເດີຫົກມັດພີ່ນ້ອງ ມື້ນີ້ 120 ເພາະວ່າມັດລະ 20 ບາດ. ເມື່ອວານອໍເດີສາມມັດ ເລີ່ມແລກ ເພີ່ມຂຶ້ນເລື້ອຍໆ. ຂ່າປ້າບົວຕິ ມັນຊິພໍຂາຍບໍ່ລະ? ຂາຍມື້ນີ້ມື້ອື່ນບໍ່ແມ່ນເບິດຊະບໍ່? ໃຫ້ນ້ອງບອຍໄປຊ່ອຍພໍ່ເພິ່ນຖອນມື້ນີ້. ຊ່ອຍ ເຮັດອະໄລຊະ? ເຕັ້ນ ເຕັ້ນອີກແລ້ວ ເພງມັນຖືກເສັ້ນ ເຂົາເຈົ້າປາຕີ້ກັນພີ່ນ້ອງ. ສຽງເພງບຶບໆ ທັງຄືນເລີຍມື້ຄືນ ສຽງເພງເຂົາເຈົ້າ ປານນີ້ຍັງບໍ່ປິດຢູ່. ມີງານວັນກົນວັນເກີດຫຼືແນວໃດນີ້ລະ ກໍເລີຍເປີດເພງກັນ ປາຕີ້ກັນທັງຄືນເລີຍ. ນ້ອງບອຍກໍຫາວຢອກໆ ບໍ່ນ້ອງບອຍ? ເພງຖືກເສັ້ນເຕັ້ນເລີຍ ເພງຖືກເສັ້ນ ທາງແໜພີ່ນ້ອງ. ອ້າວ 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 ເຕັ້ນ ໄປຕະຫຼາດມາ ປ້າບົວກໍຮັບອໍເດີລັວໆເລີຍພີ່ນ້ອງ. ດຽວເພິ່ນກໍມາເອົາແລ້ວ ບອກເພິ່ນວ່າລໍສັກຄູ່ ສັກຄູ່. ບໍ່ໄດ້ໂພດດອກມັນຂາຍນຳເນາະເຮີ້ຍ. ດອກມັນກໍບາງຄົນເຂົາເຈົ້າກໍກິນໄດ໋ພີ່ນ້ອງ ດອກຂ່ານີ້. ມັນແກ່ ພໍດີນີ້ ຊ່ຳນີ້ນະ. ບາງຄົນເຂົາເຈົ້າໄປກິນກັບລາບກັບກ້ອຍເດ້ພີ່ນ້ອງ ດອກຂ່ານີ້. ດຽວປ້າບົວຊິລໍມັດ ປ້າບົວຊິລໍມັດພີ່ນ້ອງ. ເອົາໂຕມັນບໍ່ເປັນດອກບໍ່? ແມ່ນ. ຖອນຖິ້ມນຳເດີ ຕົ້ນອັນ ຕົ້ນຫຍ້າຄິວນະ. ເອີ ນັ້ນລະລູກ ກອງໄວ້ເລີຍ. ຖິ້ມ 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 ຍ້າຍໄປໂລດ ແລ້ວຈັ່ງເກັບລວມໆໆກັນມາລູກ. ເອີ ມັນກໍອອກມານຳນັ້ນລະ ຫົວອ່ອນມັນ. ບາງຄົນເຂົາເຈົ້າກໍກິນຫົວອ່ອນແດ່ ສະຫຼັບກັນໄປນຳ. ໂຕມັນຍັງສັ້ນຢ່າເພິ່ງເອົາເດີລູກເດີ ໃຫ້ມັນໃຫຍ່ໄປນຳ. ເບິ່ງເດ້ເຖົ້າເອີຍ ຢຽບໜໍ່ອ່ອນມາໄດ໋. ທຸກປີປ້າບົວກໍຊິຂາຍແບບນີ້ແຫຼະພີ່ນ້ອງ. ໃຫ້ເພິ່ນຂຶ້ນຫຼາຍໆ ແລ້ວກໍໂພສລົງເຟສຂາຍ. ພວກອັນລູກຄ້າທີ່ເຄີຍກິນນຳປ້າບົວກໍຊິຈອບເບິ່ງຢູ່ດອກວ່າ ເອ ປີນີ້ຄືບໍ່ເຫັນລາວຂາຍຂ່າ. ພໍປ້າບົວໂພສລົງປຶບ ສັ່ງກັນແຊວໆໆເລີຍວ່າ. ແມ່ນບໍ່? ແມ່ນຈ້ະ ໂພສມື້ວານ ໂພສຕອນມາເຫັນຕອນນັ້ນ ລູກພໍ່ເພິ່ນມາຖາງຄັນນອງໃຫ້ມື້ວານນີ້ແຫຼະ ປ້າບົວກໍເລີຍໂພສລົງ. ນະ ບໍ່ແມ່ນມາແລ້ວບໍ່ ຄືສຽງນ້ອງບິກເວົ້າ. ມາ ປ້າບົວກໍຊິຖອນຊ່ອຍໆກັນພີ່ນ້ອງ ມັດໆໆ ຖອນໆຊ່ອຍກັນໄປ ໄປໆ ເລັ່ງໆໆ ເລັ່ງໃຫ້ມັນທັນ ເພິ່ນເອົາໄປກິນຍາມເຊົ້າບໍ່ຈັກແຫຼະ. ມາ ປ້າບົວຊິມັດແລ້ວພີ່ນ້ອງຈ້າ. ເລີ່ມມັດໄປນຳແລ້ວ ເລີ່ມມັດໄປນຳແລ້ວ. ສອງ ສີ່ ຫົກ ແປດ. ສອງ ໃຫ້ 22 ໃຫ້ມັດລະ 22 ຕົ້ນ ພີ່ນ້ອງເອີຍ. ສອງພໍ່ລູກຖອນ ປ້າບົວເປັນຄົນມັດ. ແມ່ນຢູ່ບໍ່ນະ ບໍ່ແມ່ນໂກງບໍ່ຈັກ. ໂກງຈັ່ງໃດ ແຖມພ້ອມພຸ້ນແຫຼະເນາະພີ່ນ້ອງ ບໍ່ມີຄຳວ່າໂກງແຫຼະປ້າບົວນີ້. ໜຶ່ງມັດພີ່ນ້ອງຈ້າ. ໂອ້ ໂອ້ຍ ນີ້ໃຊ່ເລີຍ. ເອົາມາເບິດແລ້ວບໍ່ລູກ ຕອນໜຶ່ງຫັ້ນນະ? ເບິດລະ ຖອນເພີ່ມ. ຖອນໃຫ້ມັນຄົບຈຳນວນເພິ່ນ. ພໍໄດ້ຊື້ກັບເຂົ້າເນາະພີ່ນ້ອງ. ຄົນປູກຂ່າກໍຊິກິນແຕ່ຂ່າກໍບໍ່ໄຫວ ຕ້ອງຂາຍຂ່າໄປຊື້ແນວອື່ນກິນນຳພີ່ນ້ອງ. ກໍແມ່ນຕົວະ ນ້ອງບອຍ ນ້ອງບອຍເວົ້າຄື ກໍແມ່ນແຫຼະເນາະພີ່ນ້ອງເນາະ. ຈະແຊວແມ່ບໍ່? ແຊວອະໄລ? ແລ້ວມື້ວານນີ້ພໍ່ເຫັນເຕົ່າຢູ່ໃນນີ້ແຫຼະ. ໜຶ່ງນີ້ມັນບືນ ມັນຄືງວດລົງ ບືນລົງບໍ່? ມັນຢູ່ໃນນີ້ເຮີຍ ຢ່າມັນແຫຼະ. ສຽງດັງຄັກໆ ຕົກໃຈເບິດເລີຍຫຍັງ ນຶກວ່າຈໍລະເຂ້. ສອງ ຫ້າ ເຈັດ ແປດ 10 12 4 16 ສອງ ຫ້າ ແລະ ເຈັດເນາະ. 18 20 22. ເບິດແລ້ວໄດ໋ແມ່. ເອີ ເບິດແລ້ວໄດ ໋. ວ້າຍ ເບິດຈັ່ງໃດເນາະ. ເຮີ້ຍ ຍັງສຸດຄັນ ພໍດີ ຖອນເອົາແຕ່ໂຕໃຫຍ່ມັນແຕ່ລະມື້. ພໍໄດ້ຕື່ມໄດ້ເສີມເນາະພີ່ນ້ອງ ແນວລະຫ້າລະ 10 ຕື່ມກັນແຕ່ລະມື້. ລູກກະເລີ່ມໃຊ້ເງິນເປັນແລ້ວ ບໍ່ຄືແຕ່ກີ້ເດ້ພີ່ນ້ອງເອີຍ. ກີ້ນ້ອງບິກນ້ອງບອຍຍັງນ້ອຍ ບໍ່ໄດ້ເດືອດຮ້ອນຫຍັງດອກ ກິນຂະໜົມມື້ລະ 5 ບາດກະແລ້ວ. ຊຸມື້ນີ້ ຫ້ວຍ ຈັກອີ່ຫຍັງ ຄົນລະຍຸກຄົນລະສະໄໝແລ້ວ. ເອີ. ຊຸມື້ນີ້ນ້ອງບອຍກະເລີ່ມໃຊ້ເງິນເກັ່ງລະ. ຈັກໜ້ອຍນີ້ແຮງໄດ໋ນີ້ ຕອນນີ້ຍັງວ່າບໍ່ທັນໄດ້ຫຼິ້ນຜູ້ສາວນີ້ ນ້ອງບອຍນະ ທັນໄດ້ມີຜູ້ສາວ. ບັດມີຜູ້ສາວນີ້ແຮງຊິກວ່ານີ້. ຫ້ວຍ ບໍ່ແມ່ນໃກ້ພໍແລ້ວບໍ່? ສະຕັອບຊະກ່ອນເດີນີ້ ໄດ້ສາມມັດແລ້ວໄດ໋. ສາມມັດ. ເອີ ຍັງອີກສາມ ກະຄືວ່າກອງບັກໃຫຍ່ໜຶ່ງແລ້ວນີ້. ໂອ້ ເອົາ ສອງ ສີ່ ນັ່ງເບິ່ງເມຍຈະເຮັດ. 20. ເອົາຫົວມັນໃສ່ເພິ່ນນຳ ສະຫຼັບກັນໄປ ໃຫ້ມັນໄດ້ສ່ຳກັນທັງຕົ້ນ. ເອົານຳແມ່ ນຳໃຫ້ແມ່ນຳແມ່ ຟ້າວ ຟ້າວ ຟ້າວ. ຟ້າວໄປຊ້າຍ. ເອົາມານີ້ເດີ ທາງນັ້ນນະ ຟ້າວ. ສະຫຼັບໃສ່ນີ້ເດີ ທີ່ມັນມີຫົວນຳນີ້ເດີລູກ. ອີ່ຫຍັງ? ແລ້ວຊິແລ້ວຈັກເທື່ອບໍ່? ອອກໄປ. ແນວນີ້ ມາອັນພຸດດິ້ງນີ້ນະ. ອ້າຍ ຖອຍຫຼັງ ເບິ່ງອ້າຍຊິເຮັດນີ້ ເຮັດວຽກ. ໄປອັນ ແມ່ໄປເກັບເຫັດຄືກັນຫຳ. ເອີ ຄັນແມ່ຊິເກັບເຫັດນະ ເທີກະມາຢືນໃສ່ນີ້ແຫຼະ. ແມ່ຈັກຊິເກັບແນວໃດ ຄາເທີຢູ່. ຢ່າແນມຕາຂວາງ. ໂອ້ ແປດ 12 16 ແປດ 20. ນະ ພໍດີ ພໍດີແລ້ວເດ້ນີ້ ບໍ່ແມ່ນເຫຼືອພຸ້ນບໍ່ນີ້ນະ? ເຫຼືອຢູ່. ເອີ ເຫຼືອກະແຖມໄປນີ້. ບໍ່ ຮອບແລງນີ້ ມັນຕ້ອງມີອີກຮອບແລງນະ. ຈະວ່ານະ. ເອີ. ມັນຊິບໍ່ຫ່ຽວບໍ່? ເອີ ຮະ? ມັນຊິບໍ່ຫ່ຽວບໍ່? ວ້າຍ ມັນໄດ້ໄປຫ່ຽວເນາະ. ເອົາມາມັດນີ້. ເອົານັບສະລຸ ນັ້ນ ອູ້ ເຫຼືອຫຼາຍແລ້ວ ຖອນເພີນມືແລ້ວ ພໍ່ນ້ອງບອຍນີ້. ຮະ? ເປັນຫຍັງວະ? ເອົານັບລວມເຈີ. ເອີ ເອີ ເອີ. ໂອ້ຍ. ສອງ ສີ່ ຫົກ ແປດ 10. ສະຫຼັບໃສ່ກັນເດີ. ພໍແລ້ວ ເທົ້າເຫຼືອແລ້ວ. ຍັງຢູ່. ໂອ້ ກະບອກມັນຢູ່ໃນຫັ້ນເນາະ. ເບິ່ງແດ່ ຫຍັບອອກແດ່ດູນີ້ເອີຍ. ນີ້ໃສພໍ່? ພໍ່ນ້ອງບອຍເວົ້າອະໄລເອີຍ ອະໄລເອີຍ. ປ້າບົວກະຄິດວ່ານະ ຄິດວ່າເຫັນແວ່ນຕາປ້າບົວມື້ວານນີ້ ດີໃຈເບິດ. ໂອ້ ອັນນີ້ ໄດ້ເຫັນເຕົ່າ ຢູ່ນີ້. ເອີ ໂຕນ້ອຍ ໂຕໃຫຍ່ບໍ່ເຫັນ. ໂຕໃຫຍ່ພໍມາປ່ອຍບໍ່ຫັ້ນ ຂອງປາມື. ມັດໄປແມ່ ໂຕນັ້ນກະບໍ່ງາມ. ມັນໄດ້ຈັກອັນຫັ້ນນະ ກະນັບເບິ່ງດູ. ມັດໜຶ່ງ ເກີດມັດ. ພໍແລ້ວບໍ່ດາ? ພໍແລ້ວ ເຫຼືອແລ້ວ ຖອນເພີນໂພດ ພີ່ນ້ອງເອີຍ. ແປດ ແຕ່ບໍ່ເປັນຫຍັງ 20 22 24 ໂອ້ ເອົາມາໄວ້ ເອົາມາໄວ້ ເພາະວ່າລອບແລງມັນມີຢູ່ແລ້ວ. ແລ້ວກໍຈະເອົາເມືອຕອນນັ້ນ ຈະຈັ່ງແບກເອົາຕົວນີ້ເມືອ ມັດກັນ ມັດແລ້ວຕັດ ໄດ້ລະ ແນວມັດກະເບິດເລີຍ ຈັກ ຕັດຢູ່ບໍ່ຕົວນີ້ ມັນຈັ່ງບໍ່ຫ່ຽວ ເບິ່ງແລງຊິຕັດ ບໍ່ຕັດກະໄດ້ ມັນຈັ່ງບໍ່ຖອດຍອດ ເພາະຄືມັນຊິຖອດເລັວ ຖອດເລັວໃດ ຕັ້ງທີ່ນ້ອງມັງແນວນີ້ ແນວນີ້ ຖອດຍອດເລັວໆໃດ ຍອດຂ່າ ຕັດໂລດ ຊິດປາຍໆມັນນະ ນີ້ບໍ່? ພໍ່ຈະເອົາເມືອໄວ້ໂລດ ບໍ່ຕ້ອງຕັດ ອັນ ຖິ້ມໄວ້ໃນຄັນນອງ ໃນຫວ່າງກໍໄຜ່ນີ້ກະໄດ້ນຳ ເອີຍ ພໍ່ມຶງ ຖິ້ມແຊ່ນ້ຳໄວ້ນະ ເທິງອ່າງປາດຸກມັນກະໄດ້ ແລ້ວແຕ່ເຈົ້າຊິຖິ້ມມັນໄດ້ໃສ ເພາະວ່າແຖມກະແຖມເລີຍເດ້ເນາະພີ່ນ້ອງ. ໄປ ດິງເດົາດິງແດງ ດິງເງົານາງ ແລ້ວກະຫຸບອັນນີ້ມັນ ຫຸບໃບມັນໃຫ້ຖົມເຫງົາມັນໄວ້. ໃຫ້ເຂົາເຈົ້າໄປຕັດແຕ່ງອີກພີ່ນ້ອງ ເຂົາເຈົ້າຊິປອກ. ເອົາ ບັດເພິ່ນຊິປອກກະໃຫ້ເພິ່ນໄປອັນນັ້ນເອົາອີກລອບໜຶ່ງ. ວ້າວ ເອົາເລີຍ ທອດໜັກ ໜັກ ເອົາຊະເດີ ໜັກແລ້ວເດ້ນີ້ນະ. ໄປ ພີ່ນ້ອງໄປ ໜັກເດີ. ແບກເກີດ ໂດຍພີ່ນ້ອງ ປ້າບົວກະຊິເກັບພາບບັນຍາກາດການຖອນຂ່າຂາຍເຊົ້ານີ້ໄວ້ສ່ຳນີ້ລະເດີຈ້າພີ່ນ້ອງຈ້າ. ຂອບຄຸນ ຂອບຄຸນທີ່ເຂົ້າມາເບິ່ງເຂົ້າມາຊົມ ຂອບຄຸນທຸກການຕິດຕາມ ຂອບຄຸນຫຼາຍໆເດີຈ້າ. ຂໍໃຫ້ມີຄວາມສຸກກັນທຸກຄົນເດີພີ່ນ້ອງຈ້າ. ໄປແລ້ວ ບາຍບາຍ ບາຍບາຍ.